ဒီနေ့တော့တလောက်နဲ့ပဲရှာလို့ရက်လိုက်ပါမယ်ကဲဟိုတင်းနေဝေထားတယ်ဗျာเนาะဆရာတို့အဲ့တော့ပြီးတဲ့ခါကျရင်ဆရာတို့ကုသိုလ်ကောင်းမှုအများကြီးရှာလို့ရပါတယ်နောက်အခုလို့နှစ်နာရီဆိုတာအများကြီးရလိုက်တာအဲ့တော့ဒီကုသိုလ်ကောင်းမှုဒီကိုကအမျှဝေနိုင်နေဆိုရင်ကုသိုလ်တခါပြန်တိုးပါတယ်เนาะဒါသူများကလည်းအမနတ်တီပြန်มาဒီအဲ့တော့သူတို့ကလည်းပဲကုသိုလ်ရသွားတာပေါ့ဗျာကဲဆရာတို့เนาะအဲ့ဒါဒီကြည့်ပြီးတော့ဆူတိုက်ကြပါနော်ဖရာလည်းအာယုံယူအိမယဓမ္မနုဓမ္မပတိပါတိယဗုဒ္ဓံပုဇေမိအိမယဓမ္မနုဓမ္မပတိပါတိယဓမ္မံပုဇေမိအိမယဓမ္မနုธัมมาปฏิปาติยาตังกังปุเสมิอิมายะธัมมานุธัมมาปฏิปาติยาอีโลกุตตระตยะโกวาอาลโยโตจิวะปฏิปัพพิพุทธัมยัสวาพยาโกธัมมันเตยโดมยะโกသံဃာသံဃာရောမြတ်ကိုပူဇေမိပူဇောပါဤအရှင်ဘုရားဤဓမ္မေပုံညံအတဝက်ခယခွမ်ဟောတုဤဓမ္မေပုံညံနိဗ္ဗာန်သဖြစ်စယဟောတုဤသို့ပြုရမြတ်ပုံညကိုจิตตมิกาမျက်မောတောင်ဟုမကจุตาเจสุอาศิณเวเมกะเนภะกินทุอายัญญาบาสิอัญญะเวอิมะตุเนสะอีกายะโกสัทธาปิฏะโกสังนัลเลมะนัสสียะပေဝေနာဣမိတ္တဆွေညာဆရာသမားဘူဝကသယမယာဇာဒီဝယကအိန္ဒပုံမအာကာသနအတုမ၍အမြပုံညာကုသလကိုဟောကြပါစေအမြဝေဣသဗ္ဗေတ္တသတ္တဝါဟုနာမလောကအနန္တတွင်မပြစင်လာသတ္တဝါသဘုံကိုဝါနေဝိညာဏတိတိတိရှိခဏပါမြာစွာလုံးစုံဘုံ37ဖြစ်ဖြစ်သမျှဝိနေယအာအမြကုသိုလ်ပေဝေလို၏ဘုဒ္ဓလမြတ်ပုံညကိုအမြရာကြသည်ဖြစ်စေသောဝတ္တုံတရေဤမြေပန္သူတိမထုနေသတ္တိအမှုတည်စေသောကုသိုလ်အမြယူတော်မူကြပါကုန်သောသာဓုသာဓုသာဓုကုသိုလ်အမြယူတော်မူကြပါကုန်သောသာဓုသာဓုသာဓုကုသိုလ်အမြယူတော်မူကြပါကုန်သောသာဓုသာဓုသာဓုမနဖန်ကဇနီနေ့လား